बर्तमान आम बाटर ठिया बाहरलु बनभोजी जावाई प्रफुल्ल हेरिका आसी ना डाकिया जाइछन्ति रुगा मामा हेरिका आसिले आम जीवु रास्तार ठिया आसतु आइले जा बाइक रे बर्तमान आम वेट करचु आम बहुत लोक आसबे ए भाई जने ना ना ये जो फिस्ट करते गल बोधे बर्तमान घंटे पार गला किंतु कुआडे गले नना हेरिका आम जानी पारनु आम दी जन ठिया आउरी आठवे 7-8 जन निहाती आसबे अपेक्षा करचु देखुचु केतेबेले आसिले आम जीवा आज आपन पहाड़ बुलेबा बर्तमान आम आसिक पहुँच सारी पहाड़ पाखे ये आम चली सब कटाकुटी चलती रोषे स्टार्ट हो जाए यही नना बस ठिया कौन कर मोबाइल छुआ मैंने सब आम आस 7-8 जन भोजी करवा आज पहाड़ पाखे आउ किस समय पर नेबी पहाड़ बुलाया जीवु यही सब आमर चली बास पानी रे आमती नागुच सब कुटिकी सब भल लगु तो ना सी आउ कि कहना बर्तमान गोटे कम दिखाई से काटी सारतु अजा बसिक धनिया पत्र काटुंट प्रफुल्ल रोषे कर रुगा मासी देखु बर्तमान आमर सब कटाकुटी चलती अजा बहुत व्यस्त होती बर्तमान गाजर काटिया बर्तमान आम चिकेन बस चुली बर्तमान पहाड़ पाख आ जहाँ मिली आम एडजस्ट कर रोषे करूँ एपटे भात गला चली देखा पहाड़ पाख भारी असुविधा पत्तर आज हाँडी धरिक भात गला है बर्तमान आम बाहर पहाड़ बुलिया जा पहाड़ बुलवा गमन कर सब बाहर 4-5 जन रोषे चली आम तार भर पहाड़ बुली आसवा एपटे एपटे चलना बैक कैमेरा कर आपको देखुच बर्तमान सब चली पहाड़ उपर चढ़ा आम आइल ना सब चलती बैक कैमेरा करके आपको देखो पहाड़ उपर चल बर्तमान पहाड़ रास्ता आम चढ़ी चढ़ी जाऊँ बर्तमान पहाड़ बण भितर चढ़ुचे समस्ते बर्तमान आसुँच पछरे आगे आगे चलती रास्ता देखुं पूरा जंगल पूरा ये जंगल भर आम जीव पहाड़ उपर चढ़ा बुलाबुली कर आसले रोषे हो खाଇବା आम बर्तमान बण भर सब चलते सब पछरे आस देखो बहुत दूर से कुआड़े जा बाट तो मत जना ना सीधा सीधा जा जो पहाड़ पड़ो बुलवा मत पछर आस भी चलती पाद जते बाट जीव पाद जते बाट जीव बर्तमान जो पछर आस अपेक्षा करिया तुम आसो ना आज आसोनी जल्दी आसुना यही सब चलती दल बाहिनी धरिकी जा पहाड़ पर्यंत जा जिते बाट जापर पथर पथर चढ़ा पूरा जंगल भीतर आम अच्छे देखिपे आज्ञा दाँत काटे घर तो अरे मुझे कहली ते तले नहीं जा हाँ बर्तमान सब चलते धाड़ी कर रुगा आगर दौड़ी पलैली
ଲିପି ତାଙ୍କୁ ଯେତେ ଜଲ୍ଦି ଆସିବ ଯିବ ଯେତେ ଜଲ୍ଦି ଫେରିବ ନା ସେତେ ଜଲ୍ଦି ବୋଲେ ଧୀରେ ଧୀରେ ଗଲେ ଆସିପାରିବ ନା ଆଜି ନା କୋଉ ଜଲ୍ଦି ଆସ ଯଦି ପାହାଡ଼ ଦେଖିତେ ଯିବ ଚାଲି ଚାଲି ଗଲେ ପାହାଡ଼ କ'ଣ ଚଢ଼ି ପାରିବୁ ସମୟ କୁଳେଇବନି ନନା କହିଲା ଘଣ୍ଟାରେ ଫେରିବ କହିଲା ଏଗ୍ରିମେଣ୍ଟ ଲେଖିକି ପଠେଇଲା ଘଣ୍ଟାକ ପରେ ଫେରି କିଏ ଫେରି କିଏ ଆଉ ପୁରା ଜଙ୍ଗଲ ଭିତରେ ପହଞ୍ଚି ଗଲୁଣି ପାହାଡ଼ କାହିଁକି ହଁ ଯାଉଛି ମୁଁ ଘାଟିଟା ଦେଇ ଏଇଟା ତନ ପାହାଡ଼ ନାହିଁ ଖାଲି ରାସ୍ତା ପଡ଼ିଯିବେ କୁଆଡ଼େ ଯିବା ତ ଏଇପଟେ ଆଉ ଆମ ଇଚ୍ଛା ହବ ଆମେ ଯୋଉ ପଟେ ଚାହିଁବୁ ଯିବୁ ବର୍ତ୍ତମାନ ଆମକୁ ରାସ୍ତା ଜଣା ନାହିଁ ଚାଲ ଯିବା ଆଜି ବୁଲିବା ପାଇଁ ଡିସେମ୍ବର 25 ଆରେ ଏଇ ବାଟ ପାଉନାହାନ୍ତି ଏଇ ପାଣିଗିରି ବାବୁ ତାଙ୍କର ବାଟ ବୁଲିଗଲେଣି ଓ ପାଣିଗିରି ବାବୁ କ'ଣ ହେଇଯିବ ବାଟ ପାଉନା କିଏ ରହିଗଲା କି ଆଉ ଅଜା ଆଉ କାହିଁ ଏତିକି ନା ଆମେ ଚାରି ଆଉ ଜଣେ ସେ ଆସିଗଲେ କୋଉଠୁ ଆସିବ ମନ୍ଦିର ମନ୍ଦିର କୋଉଠି ଅଛି ଗୋଟେ ବଡ଼ ପଥରଟେ ବର୍ତ୍ତମାନ ଦେଖିବା ଏଇଠି কোনটা এইপଟେ ଯିବା କେତେ ବଡ଼ ପଥରଟା କୋଉଠି ଦେଖିନି ଦେଖୁଛ କେତେ ବଡ଼ ପଥର ଆମେ ପାହାଡ଼ ଭିତରେ ଗୋଟେ ଚାଲ ଏଇପଟେ ରାସ୍ତା ଦେଖି ଦେଉଛି ଯିଆଡ଼େ ଇଚ୍ଛା ହବ ଏଇଠି ଆସୁନି ଏଇଠି ଅଛି ବା ଚାଲୁନୁ ଦେଖିବା କ'ଣ ହଉଛି ତୁ ଛୁଆଟାକୁ ଘିନିକି ଆଇଛୁ ସେଇ ଗୋଟେ ବର୍ତ୍ତମାନ ଟିକେ ଭିଡ଼ିଓ ବନ୍ଦ ରୁ କଲ୍ ଆସିଛି ବର୍ତ୍ତମାନ ଆମେ ପାହାଡ଼ ଉପରେ ଚଢ଼ିଲୁଣି ଆରେ ତା ଉପରେ କ'ଣ କିଛି ଥାନ୍ତା ନା କ'ଣ ପାହାଡ଼ଟା ବୁଲିକି ଆସିବୁ କ'ଣ ଦେଖିବୁ ନା ଏଉଠୁ ଏଇଟା କ'ଣ ଆରେ ଖରା ପ୍ରବଳ ଖରା ଚଢ଼ି ପାରୁନୁ ଦେଖାଉଛି ବ୍ୟାକ୍ କ୍ୟାମେରା କରିକି ଏଇ ବର୍ତ୍ତମାନ ମାମା କହୁଛନ୍ତି ଏଟାକୁ ନେଟ୍ରେ ଜଲ୍ଦି ଛାଡ଼ ଲୋକମାନେ ବି ଦେଖିବେ ଆମେ ବି ଦେଖିବା ଆମେ ବହୁତ ଉପରେ ଆସି ପହଞ୍ଚିଗଲୁ ବର୍ତ୍ତମାନ ପାହାଡ଼ ଉପରେ ଚଢ଼ୁଛୁ ଶୋଇ ପାରିଲାଣି ଆମେ ଟିକେ ଛାଇ ମୂଳିଆ ଦେଖି ଗୋଟେ ବସିବା ଛାଇ ମୂଳ ପାଇନେ ସିନା ବସିବା ମାମା ଏ ଆସିପାରିବ ନା ଛାଡ଼ିବାରୁ ବର୍ତ୍ତମାନ ସେ ସବୁ ଉଠି ପାରୁନାହାନ୍ତି ଆମେ ବହୁତ ଉପରେ ଅଛି ଦେଖୁନ ଢେର ପଳେଇ ଆଇଲାଣି ଢେରଟା ଆସିବ ତମେ ଆଜି ଆମେ ନା ତୁ ଆସୁନି ଯୁଆଡ଼େ ଗଲେ ତୋର କି ହେଲା ବାଟ ଅଛି ନା ମୁଣ୍ଡ ଖରାପ ଆସୁନା ତମେ ଟାୱାର ବଢ଼ିଆ ଏବେ ନେଟୱାର୍କ ବଢ଼ିଆ ଅଛି ମସ୍ତ ଅଛି କିଏ କହିଲା ବହୁତ କିଛି ଆରେ କିଛି ତ ନାହିଁ ମୁଁ କ'ଣ ଜାଣିନି କିଛି ନାହିଁ ପାହାଡ଼ ବୁଲି ପରା ଆଉ ଏଇଠି ବସ ତମେ ଏଇଠି ବସ ଆମେ ବୁଲିକି ଆସୁ ଏଇ ଭାଲୁ ବାହାରିଲେଣି କାହିଁ ଜାଣି ହଉଛି ସିଧା ନ ଦେଖୁ ସେଇ ଦେଖା ହଉଛି ସେଠି ଧୁଇଥିଲେ ସେଠି ପଳେଆ ଯେଇ ବେଟା ଏଇଠି ଗଛ ଅଛି ବସିବା ସାନିଆ ହବ କାହିଁ ଆସ ବର୍ତ୍ତମାନ ସବୁ ଚଢ଼ୁଛନ୍ତି ବହୁତ କଷ୍ଟ ହେଲାଣି ବହୁତ ବାଟ ଚଢ଼ିଗଲେଣି ବୋଧେ 5 ମିନିଟ୍ ଭିତରେ ବହୁତ ବାଟ ଚଢ଼ିଲେଣି ଛୋଟ ଛୁଆଟେ ଗୋଟେ ଆସିଛି ନା ଏଠି କୋଉଟା ହଁ ମୁଁ ତମ ଜାଗା ନେବି ରୁ ବଢ଼ିଆ ଚମତ୍କାର ଜାଗାରେ ଆମେ ପହଞ୍ଚୁ ବର୍ତ୍ତମାନ ଟିକେ ରେଷ୍ଟ ନେବା ନଙ୍ଗା ଜାଗାରେ ବାସ୍ ଗୋଟେ ଗଛ ମୂଳ ପାଖରେ ଲକ୍ଷ୍ୟ ପହଞ୍ଚିଲୁ ବର୍ତ୍ତମାନ ଟିକେ ରେଷ୍ଟ ନିଅ ବସ
मेरा बड़े देखा ना ଭଲ ଦେଖାଯାଉଛି ନା ତାଙ୍କୁ ଦେଖିବାନି ତାକୁ ପୁରା ଆମେ ଦେଖୁନୁ ପଳଉଛି ଆସିବନି ବୋଧେ ଦେଖା ଚାଲ ଫେରିବି ବର୍ତ୍ତମାନ ବୁଲାବୁଲି ସରିଗଲା ଆମର ଖାଇବା ଷ୍ଟାର୍ଟ ହେଇଯାଇଛି ଖାଇବା ରେଡି ସମସ୍ତେ ମତେ ବସିଲେଣି ମାଲ ନା ଖାଇବା ପୁରା ରେଡି ଆମର ଏଠି ଖାଲି ଚିକେନ ଆସିବ ଏଠି ଖଟା ସାଲାଡ ଭାତ ହେଇଛି ଏଠି ଅଜା ତାଙ୍କର ଏକିଟିଆ ବସିକି ଖାଉଛନ୍ତି ବ୍ରାହ୍ମଣ ଲୋକ ଏପଟେ ଚିକେନ ଦିଆ ଚାଲିଛି ପାମ୍ପଡ଼ ଆସୁଛି